ଲଭ୍, ଲଭ୍, I mean, ପ୍ୟାର, ମହବ୍ବତ, ଇଶ୍କ। ଇ ଦୁନିଆରେ ଏନ୍ତା ବହୁତ ଲୋକ୍ ଅଛନ୍, ଯେନ୍ମାନେ କି ନିଜର୍ ଲଭ୍ର ଲାଗି କିଛି ବି କରିପାରସନ୍, କିଛି ବି। ସପୋଜ୍, ନିଜେ ମରି ବି ଯାଏସନ୍। ଲଭ୍ କଲେ ଇଟା ନାଇଁ ଯେ ଖାଲି ସକ୍ସେସ୍ ହିଁ ମିଲସି ବୋଲି, ବହୁତ ଲୋକ୍ ଧୋକା ବି ଖାଏସନ୍, ବହୁତ ଲୋକ୍। So friends, this video is dedicated only for those lovers, ଯେନ୍ମାନେ କି ଲଭ୍ରେ ଧୋକା ଖାଇଛନ୍ ଆଉ ନିଜ ବେୱଫା ଲଭର୍କେ ରିଭେଞ୍ଜ ଦଉଛନ୍। So let's start this video. ଯା ଜାନ, ଯା ଜାନ, ସେ ପିଲାକେ ଭଲ ପାଏବୁ ରେ ଧନ। ନାଇଁ, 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 ହେନ୍ତା କଥା ମତେ ନାଇଁ କହ ନା। ଏ, ଏନ୍ତା ବେୱଫା ମୋର୍ ଦରକାର। ଚୋଟ୍ ପାଇ କରି ବି ମୁଇଁ କାନ୍ଦି ନାଇଁ ପାରୁଛେଁ। ତୋର୍ ଜନମ୍ ଦିନେ ଲୋ ତତେ I hate you କହୁଛେଁ। ତୋର୍ ଜନମ୍ ଦିନେ ଲୋ ତତେ। ମୋ ଦିଲରୁବା, ଦିଲରୁବା, ମୋର୍ ଦୁଶମନ ପ୍ରିୟା, दौलत के खातिर तूने मुझको ठुकरा दिया, दौलत के खातिर तूने मुझको ठुकरा दिया। हे, रुको, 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 रुको। Don't skip this video. प्यार, प्यार, प्यार तो हम सब करते हैं, पर निभाते बहुत ही कम हैं। नेक्स्ट वीडियो सिर्फ उन्हीं के लिए डेडिकेट किया गया है, जो अपने बेवफा को रिवेंज नहीं, किस तरह से याद करते हैं, उनकी यादों में किस तरह से रहते हैं। सो, बिना टाइम वेस्ट किए, let's start the video. तो क्या हुआ जुदा हुए, मगर है खुशी मिले तो थे। तो क्या हुआ मुड़े रास्ते। तुझसे जुदा, जुदा हुआ, मैं जुदा हुआ, मुझसे खफा, खफा यहाँ मेरा खुदा हुआ। तुझसे जुदा, जुदा हुआ, मैं जुदा हुआ, मुझसे खफा, खफा। जुदा हम हो गए माना, मगर ये जान लो जाना, कभी मैं याद आऊं तो चले आना, चले आना। तुम्हें मैं भूल जाऊंगा, ये बातें दिल में ना लाना, कभी मैं याद आऊं तो चले आना, चले आना। ସୋ ଫ୍ରେଣ୍ଡସ୍, ଇଟା ତ ସେମାନଙ୍କର ଲାଗି ଡେଡିକେଟ୍ ଥିଲା ଯେନ୍ମାନେ କି ଲଭ୍ରେ ଧୋକା ଖାଇଛନ୍। Next video is dedicate only for those lovers ଯେନ୍ମାନେ କି ତାକର୍ ଲଭ୍କେ ଷ୍ଟାର୍ଟ କରିଛନ୍। So don't waste time, let's start the video. ये दिन ये महीने साल गुजर जाएंगे मेरे यार, मगर इतना रखना ख्याल, जीना सिर्फ मेरे लिए, कसम से, जीना सिर्फ मेरे लिए। ଏଇ ଏବେ ଏବେ ପବନଟା ପରଫ୍ୟୁମ୍, ପରଫ୍ୟୁମ୍, ପରଫ୍ୟୁମ୍ ବାସୁଛି। ଏଇ ଏବେ ଏବେ ମୌସମ ମନସୁନ, ମନସୁନ, ମନସୁନ ଲାଗୁଛି। सुन मेरी शहज़ादी, मैं हूँ तेरा शहज़ादा, बाहों में लेके तुझे मैं करता हूँ वादा। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଆଶା କରୁଛେ ଯେ ଆପଣମାନେ ସମସ୍ତେ ନିଜର ନିଜର ଫ୍ୟାମିଲି ସହିତ ଇ ଲକଡାଉନରେ ଖୁସ୍ ଥିବେ, ଭଲ୍ ଥିବେ ଆଉ ରୋଗମୁକ୍ତ ଥିବେ ଆଉ ଆମର୍ ଗଭର୍ନମେଣ୍ଟର ସବୁ ରୁଲ୍ସକେ ଫଲୋ କରୁଥିବେ। ଫିର୍ ବି ମୁଇଁ ସମସ୍ତଙ୍କୁ ରିକ୍ୱେଷ୍ଟ କରମି କି ଯଦି ଆପଣ ବାହାରକେ ଯାଉଛନ୍ ତ ମାସ୍କ ୟୁଜ୍ କରବାରଟା ନାଇଁ ଭୁଲବେ। ଆଉ ହ୍ୟାଣ୍ଡ ୱାଶ୍ ବାର ବାର କରୁନ୍, ସଦାବେଲେ କରୁନ୍, ଏନି ଟାଇମ୍। ଏନ୍ତା ହିଁ ଭିଡ଼ିଓ ମାନେ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓସ୍କେ ଲାଇକ୍ କରୁନ୍, ସେୟାର କରୁନ୍। ଆଉ ଯଦି ଇ କନସେପ୍ଟରେ ଆପଣକେ ଭିଡ଼ିଓ ଦେଖବାକେ ଭଲ୍ ଲାଗୁଛେ ତ କମେଣ୍ଟ ସେକ୍ସନରେ ୟେସ୍ ଅର୍ ନୋରେ ଆନ୍ସର ଦଉନ୍। ଆପଣମାନେ ମତେ ଏତେ ପ୍ୟାର ଆଉ ସପୋର୍ଟ କରୁଥିବାରୁ ସମସ୍ତଙ୍କୁ love you, love you, love you, love you so much. Love you guys.